ນີ້ກະມາພາທ່ານຜູ້ຊົມມາເບິ່ງ ເພິ່ນເປັນໂຄຈົກແນວວາງທໍ່ ສະຖານີສູບນ້ຳທ່າມະເກືອ ທ່ານຜູ້ຊົມ ທ່າມະເກືອ ນີ້ກະເປັນໂຄງການວາງທໍ່ແນວທໍ່ນ້ຳ ກົມຊົນລະປະທານ ຈັງຫວັດໄຊຍະພູມ ມາເຮັດເປັນໂຄງການສະຖານີສູບນ້ຳ ມາໃຫ້ພີ່ນ້ອງຊາວນາໄດ້ສູບນ້ຳໃສ່ເຂົ້າຍາມແລ້ງ ຍາມຝົນຖິ້ງຊ່ວງ ທ່ານຜູ້ຊົມ ຍາມກ່ຽວເຂົ້າແລ້ວເຮັດນາປັງອີກກໍໄດ້. ນີ້ກໍເປັນການໄລ່ ຖ່າຍຄລິບໃຫ້ທ່ານຜູ້ຊົມໄດ້ເບິ່ງ ອາດຈະເປັນທາງເຟສບຸກກໍດີ ທາງຊ່ອງຢູທູບ ວັນດີຄົມແຊນແນວກໍດີ ທ່ານຜູ້ຊົມ. ນີ້ກໍຖືວ່າມາເບິ່ງການຈົກແນວທໍ່ຂອງລົດແມັກໂຄ ທ່ານຜູ້ຊົມ. ມື້ນີ້ຈົກຕະຫຼອດແນວແລ້ວ ມື້ອື່ນອີກສອງມື້ກໍຈະໄດ້ເບິ່ງທໍ່ເອົາລົງ ທໍ່ມາລົງ ທ່ານຜູ້ຊົມ ທໍ່ມາລົງ ທໍ່ເປັນທໍ່ເຫຼັກ ທ່ານຜູ້ຊົມ ເປັນສີນ້ຳເງິນ ເປັນທໍ່ເຫຼັກ ເປັນທໍ່ເຫຼັກ ທ່ານຜູ້ຊົມ ຈະໄດ້ເຫັນທໍ່ ທ່ານຜູ້ຊົມກໍຈະໄດ້ເຫັນທໍ່ນ້ຳທີ່ມາລົງ ທໍ່ຊົນລະປະທານ ລະບົບທໍ່ມີສອງລະບົບ ມີລະບົບເປັນຄອງປູນກັບລະບົບທໍ່. ອັນນີ້ເພິ່ນເຮັດລະບົບທໍ່ໃຕ້ດິນ ທ່ານຜູ້ຊົມ ຝັງເລິກລົງ 2 ເມດນີ້ ທ່ານຜູ້ຊົມ.